ཡ་ཇུ་ལེ། ཏེ་ནེ་ཡང་ང་ཏང་ཨིན་ད་ངའི་སྟོན་པ་ཐུགས་རྗེ་ཅན་ནི་མཛད་རྣམ་མི་ནང་ནེ་ཏེ་ནེ་ཡང་ང་ཏང་ཙ་པིག་འཕྲོས་ཐུགས་ཏེ་ཞུ་ན་འོ་ད་མདང་ང་ཏང་ཅི་ཡོད་ཟེར་ན་ཏེ་ནེ་སྟོན་པ་ཞལ་བཞུགས་པའི་དུས་སུ་མདང་དགེ་སློང་ལྷས་བྱིན་མེད་ད་ལེ། ད་ང་ཏང་ལྷས་བྱིན་ཞུ་ན་དེ་བ་དཱཏ་ཞུ་ནོག་པ། ད་ལྷ་ཞུ་ན་དེབ། ཏེ་ནེ་བྱིན་ཟེར་ན་དཱཏ། དེ་བ་དཱཏ་ཞུས་ཏེ། ཏེ་ནེ་དགེ་སློང་ལྷས་བྱིན། དགེ་སློང་ལྷས་བྱིན་དང་ཏེ་ནེ་ཁོང་ངི་ནང་མཉམ་པོ་ཡང་དགེ་སློང་བཞི་མེད་ད་ལེ། ཀའོ་ཏེ་ནེ་ང་ཏང་ཅིག་ཅིག་ཀོ་ཀ་ལི་ཀ་ཞུས་ཏེ་ཧ་ལ་ལེ་ཀོ་ཀ་ལི་ཀ། ཏེ་ནེ་ཅིག་ཅིག་ང་ཏང་དགེ་སློང་རྒྱ་མཚོ་བྱིན་ཞུས་ཏེ། ད་དགེ་སློང་རྒྱ་མཚོ་བྱིན་ཞུ་ཁན་བོ་ཏེ་ནེ་བདེན་པ་ད་ཨི་ཟོ་ཟོ་ན་པཱ་ལི་ན་ཞུ་ན་ས་མུ་དྲ་དཏྟ་ཞུས་ཏེ། ད་ང་ཏང་ལེགས་སྦྱར་ར་ཞུ་ན་ས་མུ་དྲ་དཏྟ་ཞུས་ཏེ། འོ་ད་ཏེ་ན་ཙོགས་ལ་ཡང་ཅིག་ཅིག་ཏེ་ནེ་ཁཎྜ་ཞུས་ཏེ་ཧ་ལ་ལེ། ཏེ་ན་ཙོགས་ལ་ཏེ་ནེ་འོ་ན་ནང་བཞིན་ཏེ་ནེ་ཁོང་དགེ་སློང་བཞི་ཡོད། འོ་ཏེ་དགེ་སློང་བཞི་བོ་ཏེ་ནེ་སྟོན་པ་ཐུགས་རྗེ་ཅན་ལ་ལྷས་བྱིན་ནི་ཏེ་ནེ་མགོ་བཅོས་ཏེ་དགེ་སློང་ལྷས་བྱིན་ནི་མགོ་བཅོས་ཏེ་ཏེ་ནེ་སྟོན་པ་ཐུགས་རྗེ་ཅན་ལ་ང་ཏང་སྤེལ་ཐུབ་ན། ཏེ་ནེ་དགེ་སློང་ཚང་མའི་བར་ལ་འཁྲུག་གཏམ་བཏང་ཐུབ་ན་འོ་ད་ཨི་ཟུག་སྐད་གྲགས་ཡོང་བའི་དུས་ལ་ཏེ་ནེ་ང་ཏང་མིང་ཡོང་ཅེས་ནོག་ཟེར་ཏེ། ཏེ་ནེ་བདེན་པའི་ད་འཁྲུག་ཤིང་རྒྱབ་ཅེས་སི་ལས་ཙོགས་པོ་ད་པ་ཅིག་ན་ཅིག་ང་ཏང་ཅི་ཧྲུག་གཏམ་ཞུ་ཅེས་མེད་ན་ཧྲུག་གཏམ་བཏང་སྟེ་འཁྲུག་ཤིང་བཏང་ཅེས་སི་ཏེ་ནེ་ལས་ཙོགས་པོ་འགོ་བཙུགས་ཀྱག་ཟེར་ནོག། འོ་ད་ཏེ་ནེ་ལྷས་བྱིན་གྱིས་ད་ས་དགེ་སློང་ལྷས་བྱིན་གྱིས་ཏེ་ནེ་འོ་ཏེ་ལས་ཙམ་ཞིག་བཅོས་ན་ཡང་ཏེའོ་མ་ནེ་རྒྱལ་ལ་ཞིག་བཅོས་ཏེ་མ་ནེ་མ་འགྲུབ་ཀྱག་ཟེར་ནོག། ཏེ་མ་འགྲུབ་ཁན་པའི་རྐྱེན་བཅོས་ཏེ་ཏེ་ནེ་རྒྱལ་པོ་མ་སྐྱེས་དགྲ་ཀ་བ་ང་ཏང་ད་ས་ཨ་ཇ་ཤ་ཏུ་རུ་ཡོད་མེད་ད། ཏེ་ནེ་ཨ་ཇ་ཤ་ཏུ་རུའི་ཀ་ནེ་ཁོང་ནེ་རོགས་ནན་ཀྱག་ཞུ་ནོག་ད་ལྷས་བྱིན་ནི། ཏེ་ནེ་སངས་རྒྱས་བཅོམ་ལྡན་འདས་དགེ་སློང་གི་དགེ་འདུན་གུན་ཏེ་ནེ་བསོད་སྙོམས་ལ་ཕེབས་སའི་དུས་ལ་པ་ད་གླང་པོ་ཆེ་སྨྱོན་པ་བཏང་སྟེ་དགེ་སློང་གུན་མེད་ཁན་ཅོ་གོ་ཤེས་འདུག་ག། ཡ་རྡོའི་མེ་སྒྱོགས་ཟེར་ནོག། ད་པ་ད་རྡོའི་མེ་སྒྱོགས་རྡོའི་ཏེ་ནེ་ཏུ་བག་ཙོགས་བཏང་སྟེ་ཏེ་ནེ་མེད་ཁན་ཅོ་གོ་ཤེས་འདུག་ག་ཟེར་གྱི་ན་མ་ན་ཐབས་ངན་པ་མང་པོ་བཅོས་ཏེ་ཡོད་ན་ཡང་ཏེ་ནེ་སངས་རྒྱས་བཅོམ་ལྡན་འདས་ལ་གནོད་པ་ཙ་པིག་ཞིག་ཡང་སྐྱལ་མ་ཐུབ་ཀྱིན་མོལ་འདུག་ཧ་ལ་ལེ། འོ་ད་ཏེ་ན་ཉི་མ་ཅིག་ཏེ་ནེ་ལྷས་བྱིན་ནི་ཏེ་ནེ་མ་སྐྱེས་དགྲའི་སྤུན་ཞུ་ནོག། ད་ཁོང་རྒྱལ་པོ་མ་སྐྱེས་དགྲ་ཨ་ཇ་ཤ་ཏུ་རུའི་ཏེ་ནེ་སྤུན་ཧ་ལ་ལེ། སྤུན་ཟེར་ན་ད་ང་ཏང་ཞུ་ན་ད་ཨ་ཅོ་ནོ་ཙོགས་ཤིག་ཧ་ལ་ལེ། ཏེ་ནེ་སྨན་པ་འཚོ་བྱེད་ཞུ་ཁན་ཅིག་ཡོད་དེ་ནོག་པ་ལེ། སྨན་པ་འཚོ་བྱེད་ད་སྨན་པ་འཚོ་བྱེད་ཞུ་ཁན་པ་དག་ས་ང་ཏང་སངས་རྒྱས་ཤཱཀྱ་ཐུབ་པའི་སྐུ་དུས་སུ་མ་ཏེ་ནེ་སྨན་པ་མཁས་པ་ཞིག་ཀའོ་ཏེ་ནེ་སྨན་པ་འཚོ་བྱེད་ཞུ་སྟེ། སྨན་པ་འཚོ་བྱེད་ལ་དག་ས་ང་ཏང་ལེགས་སྦྱར་རི་སྐད་དི་ནང་ང་ཏེ་ནེ་ང་ཏང་ཇི་བི་ཀ་ཀུ་མ་ར་བྷ་དྲ་ཞུས་ཏེ་ད་ལེ་ཇི་བི་ཧ་ལ་ལེ་ཇི་བ་ཧ་ལ་ལེ་ཇི་བ་ཀ། ཇི་བ་ཀ་ཞུ་ན་ཏེ་ནེ་ང་ཏང་ད་འཚོ་བཅུག་ཁན་ཧ་ལ་ལེ་ཇི་བ་ཀ་ཀུ་མ་ར་བྷ་དྲ་ཞུས་ཏེ་མ་ཏེ་ནེ་སྨན་པ་མ་མཁས་པ་ཞིག་བཞུགས་ཏེ་ཡོད་ཀྱག། འོ་ཏེ་ནེ་འོ་ཏེ་སྨན་པ་འཚོ་བྱེད་དེ་ཏེ་ནེ་མདུན་ལ་སོང་སྟེ་ཏེ་ནེ་འཚོ་བྱེད་དེ་ཏེ་དུས་སུ་ཏེ་ནེ་ང་ཏང་སྨན་མར་ཟེར་ཅེས་མེད་ན་ད་སྨན་མར་ཞུ་ན་དག་ས་ང་ཏང་ཨམ་ཆི་གུན་ནི་ཏེ་ནེ་དག་ས་ང་ཏང་ད་གུ་རམ་དང་ཏེ་ནེ་ང་ཏང་སྦྲང་རྩི་དང་ཏེ་ནེ་སྨན་བཏབ་སྟེ་པ་ད་བདེན་པའི་ང་ཏང་སྨན་མར་ཟེར་གྱི་ན་འདོན་ཅེས་ཤིག་ཡོད་ཀྱག། འོ་ཏེ་སྨན་མར་མ་སྤུས་དག་པོ་ཅིག་མ་གཙང་མ་ཞིག་བཅོན་ཡོད་པ་སང་ཏེ་ནེ་ལྷས་བྱིན་ནི་འོ་ཏེ་སྨན་མར་རི་ཕན་ཡོན་དང་ཏེ་ནེ་སུའི་ཕི་ཡ་འི་སྨན་མར་རི་ཕན་ཡོན་འི་སྨན་མར་ཟ་ན་ཅི་ཕན་ཡོན་ཡོད་ཀྱག། ཅི་ང་ཏང་གཟུགས་པོ་ཕན་ན་ནོག། འོ་ད་འི་སུའི་ཕི་ཡ་འི་སྨན་མར་བོ་བཅོས་ཏེ་ཨིན་ཟེར་གྱི་ན་ཏེ་ནེ་སྨན་པ་འཚོ་བྱེད་ལ་དྲི་བ་དྲིས་དུས་ཏེ་ནེ་འཚོ་བྱེད་དེ་འི་བོ་ནི་ཏེ་ནེ་ངའི་སྟོན་པ་སངས་རྒྱས་ཤཱཀྱ་ཐུབ་པ་ཡ་ནི་སྟོན་པ་བཅོམ་ལྡན་འདས་ལ་ཏེ་ནེ་ཕུལ་ཅེས་སི་ཕི་ཡ་ཨིན་ཟེར་བཤད་ད་ཅིག་ན་ཏེ་ནེ་ང་ཏང་དགེ་སྦྱོང་གོའུ་ཏ་མའང་ཏེ་ནེ་སྨན་མར་ད་དགེ་སྦྱོང་གོའུ་ཏ་མ་ཏེ་ནེ་སྨན་མར་ཙམ་ཞིག་ཟ་ཐུབ་བ་ནོག། དགེ་སློང་འཚོ་བྱེད་ལ་དྲིས་ཀྱག་ཧ་ལ་ལེ། ཏེ་ནེ་ཙམ་ཞིག་འདོན་ཐུབ་བ་ནོག་ཟེར་ཅིག་ན་འཚོ་བྱེད་དེ་ཟེར་ཀྱག། བཅོམ་ལྡན་འདས་སི་ནི་ཏེ་ནེ་སྨན་མར་སྲང་30་ཧ་ལ་ལེ་སྲང་30་ཙོགས་ཤིག་ཟ་ཉན་ན་ཏེ་ནེ་འདོན་ཉན་ན་ནོག་ཟེར་ཏེ་དྲིས་ཀྱག། ད་སྲང་30་ཞུ་ཁན་བོ་ད་དག་ས་ང་ཏང་སྲང་གཅིག་གི་ནང་མདང་དེ་རིང་ཏེ་ནེ་ག་རམ་ཧ་ལ་ག་རམ་ཟེར་བ་མེད་ར་ང་ཏང་ག་རམ་ཟེར་བ་ཏེ་ནེ་250་ཙམ་ཞིག་ཡོང་ང་ནོག་ཙོགས་ཤིག། ད་ང་ཏང་དག་ས་བརྟག་དཔྱད་བཅོ་ན་ཏེ་ཙོགས་ཤིག། ཏེ་ཡིན་ན་མ་ན་མང་པོ་ཡི་དོན་དག་ནོག་ཡ་ལེ། ད་སྲང་ཞུ་ཅེས་དོན་དག་པོ་ཏེ་ནེ་འོ་ཅི་ཞུ་ན་སྲང་30་ཏེ་ནེ་32་ཏེ་ནེ་འདོན་ཐུབ་པ་ནོག་ཟེར་ཅེ་ན་ལྷས་བྱིན་ནི་ཏེ་ནེ་པ་ཁོང་ནང་ཁུག་གི་ན་པ་ཡང་ཁོང་ཅིག་ག་ཚིག་བཅད་ལངས་ཏེ་ང་ཡང་ཏེ་ནེ་སྨན་མར་སྲང་32་ཤིག་ཏེ་ནེ་གོ་ཤེས་རག་ཟེར་ཏེ་ཏེ་ནེ་སྨན་པ་འཚོ་བྱེད་ལ་ངའང་སྨན་མར་32་ཙོགས་ཤིག་ཉེ་རང་མཛད་དེ་གཏོང་ཟེར་ཅེ་ན་ཏེ་ནེ་ལྷས་བྱིན་གྱི་ས་ལ་ལེ། ཏེ་ནེ་ འཚོ་བྱེད་འོ་དེ་འཚོ་བྱེད་ཀྱིས་དེ་ནི་ལྟོས་ཟེར་ཀྱག་ལྷ་སྦྱིན། དེ་ནི་བཅོམ་ལྡན་འདས་ནི་མ་ན་སྐུ་བོང་ཆེན་མོ་ནོག་ཧ་ལ་ལེ། ད་ཁོང་པ་དེ་ནི་དེ་མ་སྐུ་གཟུགས་ཆེན་མོ་ནོག། དེ་མ་ཚད་པ་ནི་དེ་ནི་རྡོ་རྗེའི་སྐུ་བརྙེས་ཏེ་ནོག། རྡོ་རྗེའི་སྐུ་ཞུ་ཅེས་དོན་དག་པོ་དེ་ནི་སྟོན་པ་ཐུགས་རྗེ་ཅན་ལ་ཅི་དོན་ནང་དེ་ནི་མི་ཤིགས་པའི་དོན་ནི་ནོག་ཧ་ལ་ལེ། མི་ཤིགས་པ་མི་ཤིགས་པའི་དོན་པ་དེ་ནི་སྐུ་མ་ནི་དྲང་པོ་མ་ནི་ཁོ་རང་སུས་ཅི་མཛད་ནང་དེ་ནི་སྐུ་བ་ཅང་མི་སྐྱོད་ཅེས་ཡ་ནི་རྡོ་རྗེ་ལྟ་བུའི་སྐུ་ཡིན་ཧ་ལ་པ་ང་ཏང་ཞུ་ན། མཁྲེགས་པོ་དང་བརྟན་པོའི་དོན་དག་ནོག་ལེ། དེ་ནས་སྲང་32། དེའི་ནང་ཁོང་སང་དེ་ནས་ང་ཏང་མན་མར་སྲང་32་དེ་ནས་འདོན་ཐུབ་སྟེ་ནོག། དེ་ནས་ཁྱོད་རང་དེ་ཟུག་ག་དེ་ཟ་མ་ནས་ཐུབ་ཅེས་མ་ནོག་ས་ལེ། ཟེར་ཅིག་ན་དེ་ནས་ལྷ་སྦྱིན་གྱིས་དགེ་སྦྱོང་གཽ་ཏ་མ་ཟ་ཐུབ་ན་དེ་ནས་ང་ཟ་མི་ཐུབ་ཅེས་ཤིག་ཅི་ནོག་ཟེར་ཏེ་ཧ་ལ་ལེ། ཨུ་ཚུགས་བཅོས་ཏེ་དེ་ནས་སྨན་མར་བཅོ་བཅུག་སྐག་ཧ་ལ་ལེ། ད་སྨན་མར་འོ་དེ་ཨམ་ཆི་དག་ས་ང་ཏང་འཚོ་བྱེད་ལ་ལྟོས་བཅོ་བཅུག་པ། དེ་ནས་སྨན་མར་དེ་ནས་ལྷ་སྦྱིན་གྱིས་སྨན་མར་མང་བཟོས་སྐག། བཟོས་པ་མང་མང་པོ་པད་མང་སོང་སྟེ་དེ་ནས་པད་འཇུ་མ་ཐུབ་པ། དེ་ནས་ལྷ་སྦྱིན་པད་ཅི་སོང་སྐག་ཟེར་ན་ནད་དྲག་པོ་ཧ་ལ་ནད་དྲག་པོ་ཉི་མ་ཁ་ཤས་པད་ཆེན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 ་ནང་དེ་བོ་དེ་ནི་དག་ས་ང་ཏང་ཀུན་དགའ་བོའི་ནོག་པ་ལེ། ཀུན་དགའ་བོ་དེ་ནི་ཀུན་དགའ་བོའི་དེ་ནི་དེ་མཁྱེན་སྐག་ཞུ་ནོག་ཏེ། ཀུན་དགའ་བོའི་མཁྱེན་པ་སང་དེ་ནི་ཀུན་དགའ་བོ་ནི་ཁོང་རང་སྐུ་མཆེད་ཚང་མ་ལ་ཁོང་རང་དེ་ནི་པད་ཨ་ཅོ་ནོ་ཚང་མ་ལ་མ་བརྩེ་གདུང་ཆེན་པོའི་རང་བཞིན་ཅན་ཅིག་བཞུགས་ཏེ་ཡོད་པ་སང་དེ་ནི་སྟོན་པ་ཞུས་ཏོག་ལེ། བཅོམ་ལྡན་དེ་ནས་སྟོན་པ་ཞུ་ཡ་ཅིག་ན་དེ་ནས་བཅོམ་ལྡན་འདས་ཀྱིས་དེ་ནས་ཀུན་དགའ་བོ་ཞུས་ཀྱག། ཀུན་དགའ་བོས་ཞུས་པ་ནང་བཞིན་ཀ་ཟུག་ཀུན་དགའ་བོས་དེ་ནས་བདེན་པའི་ད་དགེ་སློང་ལྷ་སྦྱིན་ནི་ཨི་ཟུག་ཨི་ཟུག་ག་དེ་ནས་སྨན་མར་བཟོ་དེ་བཟོ་ནད་མང་པོ་པ་ནད་དྲག་པོ་ཟུར་མོ་ཧྲན་ཏེ་ཡོངས་ཏེ་འདུག་ཧ་ལ་ལེ། དེ་ནས་སངས་རྒྱས་ལ་ཞུས་ས་ཅིག་ན་དེ་ནས་ཀུན་དགའ་བོས་གསུངས་པ་ནང་བཞིན་ཅིག་དེ་ནས་ཁོང་སྟོན་པ་བཅོམ་ལྡན་འདས་དེ་ནས་ལྷ་སྦྱིན་ནི་མགྲོན་ཁང་ང་ཕེབས་ཏོ། མགྲོན་ཁང་ཟེར་ན་དག་ས་ང་ཏང་གྲྭ་ཤག་ག་ཞུ་རུག་ག་ལེ། ཕྱག་དཔེ་གུན་ནས་ན་མགྲོན་ཁང་ཞུ་ནོག་གྲྭ་ཤག་ག་ལ་ལེ། ཀ་བོ་ཀ་དེ་ནས་དགེ་སློང་ལྷ་སྦྱིན་བཞུགས་སེ། དེ་ནས་དེ་རུ་ཕེབས་ཏེ་ཕྱག་གཡས་པའོ་དེ་ནས་བརྐྱངས་ཏེ་ལྷ་སྦྱིན་ནི་མགོ་བོར་ར་མཛད་དེ་ཨི་ཟུག་གསུངས་ཏོ་ཨ་ལེ། དེ་ནས་ཀ་ཟུག་ཞིག་ཡིན་ན་ཡང་དེ་ནས་ངས་ང་རང་བུ་སྒྲ་གཅན་འཛིན་བཟང་པོའི་བསམ་པ་ནང་བཞིན་ཧ་ལ་ལེ། དེ་ནས་ང་ཡི་ངའི་བྱམས་པའི་སེམས་དེ་དེ་ནས་ལྷ་སྦྱིན་ལ་ཡང་ཆད་ལྷག་མེད་པ་སྙོམས་ཤིག་ཡིན་མོལ་ཏེ། ཀ་ཟུག་ཞིག་ང་རང་སྒྲ་གཅན་འཛིན་བཟང་པོ་ང་རང་སྲས་དེ་ནས་སྒྲ་གཅན་འཛིན་བཟང་པོ་ངའི་དེ་ནས་བསམ་པ་བྱམས་དང་སྙིང་རྗེ་ཡོད་དེ་ཟ་ཅིག་ཁྱོད་རང་ཡོད་གསུང་ང་མཛད་དེ་ངའི་ནང་ཅང་ངའི་བསམ་པའི་ནང་ང་དེ་ནས་ལྷ་སྦྱིན་དང་སྒྲ་གཅན་འཛིན་ཙོགས་ཏེ་དེ་ཚོ་ཡ་ཡོད་དང་དེ་ཟུག་མ་ནས་མེད། དེ་ནས་བདེན་པ་འོ་དེ་དེ་ནས་བྱམས་སྙིང་རྗེ་འོ་བདེན་པ་ཡིན་མཁན་པའི་རྗེས་དེ་ནས་ལྷ་སྦྱིན་དེ་ནས་པད་ནད་དེ་ཀ་ནས་ཐར་བར་གྱུར་ཅིག་གསུང་ང་ཅིག་ནང་དེ་ནས་ཐུགས་སྨོན་མ་ཧྲན་ཏེ་སྨོན་ལམ་ཧྲན་ཏེ་མཛད་དེ་ཕྱག་པོ་མགོའི་ཀ་ས་ལ་མཛད་དེ་པད་སྨོན་ལམ་ཧྲན་ཏེ་མཛད་པ་སང་ལྷ་སྦྱིན་དེ་ཀ་ནས་ཀུ་ལེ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 ་པད་ཐུགས་སྨོན་བཟང་པོ་ཡེ་བྱས་ཏེ་དེ་ནད་ནས་ཐར་འདུག་ག་ལེ། ཐར་ར་ཅིག་ནང་དེ་ནས་ལྷ་སྦྱིན་གྱིས་དེ་ནས་སངས་རྒྱས་སི་ཕྱག་ཧ་ལ་ལེ་ངོ་ཤེས་ཏེ་ད་སངས་རྒྱས་སི་ཕྱག་མགོའི་ཀ་བཀལ་མཁན་པོ་མ་ནི་པད་དེ་ད་སངས་རྒྱས་བཅོམ་ལྡན་འདས་ཟེར་ན་ནི་ད་མ་ནི་བདེན་པ་ཡི་སངས་རྒྱས་ཟེར་ན་ནི་དགེ་སྦྱོང་གཽ་ཏ་མ་ནི་མ་ནི་ཅི་གཏོང་ཞིག་འདུག་ག་ལ་ལེ་ཟེར་མཁན་པོ་ཁོ་ནང་ལོགས་ནས་དེ་ཤེས་ཏོག་ག་ལེ། ད་ཁོང་ན་པད་བདེན་པའི་དེ་ནི་བྱིན་རླབས་ཆེན་པོ་ཡོད་མཁན་པོ་དེ་ནི། དོན་གྲུབ་ཟེར་ད་ཧ་ལ་ད་དོན་གྲུབ་ཞུ་ཅེས་དོན་གྲུབ་པོ་འོ་ད་སངས་རྒྱས་བཅོམ་ལྡན་འདས་སངས་མ་རྒྱས་སི་ང་ནི་མཚན་ནི་ནོག་པ། དེ་ནི་བདེན་པའི་དེ་ནི་ཉེ་རང་དོན་གྲུབ་བང་དོན་གྲུབ་ཟེར་ཏོ་རང་དེ་ནི་མན་མ་ནི་པད་ད་རྒྱལ་ལ་བཏང་ཉན་འདུག་ཧ་ལ་ཟེར་ཏེ་མན་པད་ང་ད་རྒྱལ་རྒྱལ་རྒྱལ་རྡོག་རྡོག་གི་དོན་དག་ཡིན་ནོག་པ་ལེ། པད་ད་ཕྱག་པོ་བཀལ་ལ་ཅིག་དང་འོ་ད་བདེན་པའི་དེ་ནི་འོ་དེ། དེ་ནི་བདེན་པའི་ད་མ་ཧ་ལས་ཤེས་སི་དེ་ནི་མ་ནི་ད་ཉེ་རང་མ་ནི་ད་མན་རྒྱལ་ལ་བཏང་ཉན་འདུག་ཟེར་མཁན་པོ་དེ་དེ་དུས་སུ་དེ་ནི་དེ་ཀ་ནི་དེ་ནི་ཀུན་དགའ་བོ་དང་དེ་ནི་དགེ་སློང་ཚང་མ་དང་དེ་ནི་བཅོམ་ལྡན་འདས་ནི་དེ་ནི་རང་གི་སྲས་སྒྲ་གཅན་འཛིན་དང་དེ་ནི་ལྷ་སྦྱིན་གཉིས་ཀ་ལ་འོ་ད་བྱམས་པའི་ཐུགས་ཧ་ལ་ལེ་མ་ནི་སྙོམས་ཤིག་ཡོད་དེ་དེ་ནི་བདེན་པའི་ཚིག་གིས་དེ་ནི་ལྷ་སྦྱིན་ནད་ཟུར་མོ་ནས་དེ་ནི་ཐར་པ་ཧ་ལ་མཛད་དེ་ཁོང་ཚང་མ་བདེན་པའི་དེ་ནི་ངོ་མཚར་པ་ཁོང་ངི་བསམ་པའི་ནང་དེ་ནི་ངོ་མཚར་དང་མ་དད་པ་སྐྱེས་ཏོག་ག་ལེ། ཅི་ཡེ་ཞུ་ན་ད་དེ་ཟུག་དེ་ནི་དགེ་སློང་ལྷ་སྦྱིན་དེ་ཟུག་མ་གྱོང་པོ་དང་དེ་ནི་མ་ནི་སྟོན་པ་ཐུགས་རྗེ་ཅན་ལ་མ་ནི་ནམ་རྒྱུན་ནི་ནང་དུས་རྒྱུན་ནི་ནང་དེ་ནི་པད་ཉལ་དང་ངན་པ་དང་ཚིག་ཅེས་དང་དེ་ནི་མི་དགའ་བའི་ལས་ཀྱང་ཀ་མཛད་དེ་ན་ཡང་སྟོན་པ་ཐུགས་རྗེ་ཅན་དེ་ནི་ཁོང་རང་གི་སྲས་དེ་ནི་སྒྲ་གཅན་འཛིན་དང་ ཅིག་ཅིག་ཏེ་ནེ་ཐུགས་ལ་དགོངས་པ་ཅིག་ན་ཏེ་ནེ་མ་ནེ་ངོ་མཚར་སྐྱེས་ཏོག་ལེ། ཏེ་ཀ་ནེ་ནི་ལྷ་སྦྱིན་ཏེ་ནེ་ཏེ་ཀ་ནེ་ལྷ་སྦྱིན་གྱིས་ཏེ་ནེ་བདེན་པའི་ད་མ་ནེ་ཁོ་རང་ཅི་མཛད་ཏོག་ཟེར་ན་ཀ་ཏོ་ཏེ་ཚང་མ་ལ་ཡ་མཚན་ད་མ་ནེ་ལྷ་སྦྱིན་ནང་ལོགས་ནེ་བདེན་པའི་ད་མ་ནེ་ཡ་མཚན་ཙོགས་ཤིག་མ་ནེ་ཡི་ཙམ་མ་ནེ་ངའི་སྟོན་པ་ཐུགས་རྗེ་ཅན་ལ་དགེ་སྦྱོང་གོའུ་ཏམ་པ་ངའི་ཡི་ཙམ་ཏེ་ནེ་མ་ནེ་མི་དགེ་བ་ད་ང་ཏང་ཟེར་ན་མ་ནེ་མ་འགྲིག་པ་དང་ཉད་རྐྱང་ཀ་དང་ཚིག་བཅད་དང་ཁོང་ཁྲོ་དང་ཞེ་སྡང་རྐྱང་ཀ་བཅོས་པ་ཨིན་ནའང་ཁོང་ན་ནི་མ་ནེ་ཏེ་མ་ནེ་མི་རུག་བསམ་སྟེ་ངོ་མཚར་ཙོགས་ཤིག་ཁོའི་ནང་ལོགས་ནེ་བསམ་ཏོག་ལེ། འོ་ད་ཏེ་དུས་སུ་ཏེ་ནེ་ཏེ་ལོ་ཏེ་རུ་ཏེ་ནེ་དབྱར་གནས་ལ་ཧ་ལ་དབྱར་ད་དབྱར་ལ་སངས་རྒྱས་བཅོམ་ལྡན་འདས་ཟླ་བ་གསུམ་ཏེ་ནེ་ད་ང་ཏང་ཡང་དག་འཇོག་ཟེར་ཏེ་ཏེ་ནེ་བདེན་པའི་ད་མཚམས་ལ་བཞུགས་དགོས་ཤེས་ར་ཐུགས་ལ་དགོངས་ཏོག་ལེ། ཏེ་དུས་སུ་ཏེ་ནེ་འོ་ཏེ་ལོ་བ་ཏེ་ནེ་མ་ག་དྷའི་ཕྱོགས་ལ་མ་ནེ་མུ་གེ་ཏེ་ནེ་ང་ཏང་འདོན་རྒྱུ་མེད་ཁན་ཟ་རྒྱུ་མེད་ཁན་ཙ་པིག་ཞིག་ད་བྱུང་འདུག་ག་ལེ། བྱུང་བ་ཅིག་ན་ཏེ་ནེ་ལྷ་སྦྱིན་ནི་ཏེ་ནེ་ཁོ་རང་རྗེས་འབྲང་མེད་ད་ལེ། ཁོ་རང་མཇུག་མ་ནེ་ཆ་ཀ་ནེ་ཏེ་ནེ་དགེ་སློང་བཞི་པོ་བ་ཏེ་ནེ་དགེ་སློང་500 ད་སྟོན་པ་བཅོམ་ལྡན་འདས་དང་ཉེ་པོ་དགེ་སློང་500ཡོད་ཀྱག་པ། ཏེ་དགེ་སློང་500ང་ཏང་ཕྱོགས་ལ་ཁྱོང་ཐུབ་ན་ཧ་ལ་ལེ། བསམ་སྟེ་ཡང་ཅི་ག་ཅོ་ཅེས་སི་ཏེ་ན་སྤོ་སྤོ་ཅེས་སི་བསམ་བློ་བཏང་འདུག་ག་ལེ། བཏང་ང་ཅིག་ན་དགེ་སློང་གཞན་མ་ཚང་མའང་ཏེ་ནེ་བཅོམ་ལྡན་འདས་ནི་ཏེ་ནེ་ཟླ་བ་གསུམ་ཏེ་ནེ་ང་ཏང་སྐུ་མཚམས་ལ་བཞུགས་ཤེས་ཨིན་ནོག། ཏེ་ནེ་ཁྱེ་རང་ཚོ་ཏེ་ནེ་ཏེ་དུས་སུ་ཏེ་ནེ་བསོད་སྙོམས་དགོས་ཤེས་ནོག། བསོད་སྙོམས་དགོས་ན་ཏེ་ནེ་ང་ཞ་དང་ཉམ་པོ་བ་ལ་ཡོང་ན་ཏེ་ནེ་བདེན་པ་བསོད་སྙོམས་རྒྱལ་ལ་ཐོབ་ཅེས་ནོག། ཏེ་ནེ་ཏེ་དུས་སུ་ཏེ་ནེ་སྟོན་པའི་སྦྱིན་བདག་ད་ནི་རྒྱལ་པོ་གཟུགས་ཅན་སྙིང་པོ་ཡོད་དེ་ནོག་པ་ལེ། བིམ་བི་སཱར། བིམ་བི་སཱར་ཏེ་ནེ་རྒྱལ་པོ་མ་སྐྱེས་དགྲ་ཁོང་རང་ཏེ་ནེ་སྲས་ཁོང་རང་ཕྲུ་གུའི་ཏེ་ནེ་གྲོངས་ཞུ་བ་མཛད་ཀྱག། མ་སྐྱེས་དགྲ་སད་ཀྱག་ག་ལེ། ཁོང་རང་ཡབ་པོ་སད་ཀྱག་ག་ལེ། སད་ད་ཅིག་ན་ཏེ་ནེ་ལྷ་སྦྱིན་གྱིས་ཏེ་ནེ་ཏེ་བོའི་བྱས་ཏེ་ད་དག་ས་རྒྱལ་པོ་མ་སྐྱེས་དགྲ་བོ་ཏེ་ནེ་ལྷ་སྦྱིན་དང་ཉམ་པོ་ད་པ་ལྷ་སྦྱིན་ནི་པ་ད་རེས་རྫུ་འཕྲུལ་སྟན་ཁན་ཅིག་ཅོས་ཏེ་ཏེ་ཀ་དད་པ་ཙོགས་ང་མདང་སོང་སྟེ་མེད་ད་སོང་པ་སང་མ་ནེ་ལྷ་སྦྱིན་ལ་དད་པ་ཙོགས་སོང་སྟེ་ཡོད་པ་སང་ཏེ་ནེ་ཅི་ཟེར་ཡ་ལྷ་སྦྱིན་ནི་ཏེ་ནེ་དགེ་འདུན་ཚང་མ་པེ་ཏེ་ནེ་ལྷ་སྦྱིན་ནི་བསམ་པས་ན་དགེ་འདུན་ཚང་མ་པ་སྤོ་སྤོ་ཅེས་སི་ཡོད་ད་ལེ། ཏེ་བོའི་བྱས་ཏེ་ཏེ་ནེ་དགེ་འདུན་ཚང་མ་སྤོ་སྤོ་ཅེས་དང་ཏེ་ནེ་ལྟས་ངན་པ་མང་པོ་འབྱུང་ཅེས་པོ་ཚང་མ་ཏེ་ནེ་གནས་བརྟན་ཤཱ་རིའི་བུ་དང་མོའུ་འགལ་གྱི་བུ་གཉིས་ཀྱིས་མཁྱེན་འདུག་ག་ལེ། ཏེ་མཁྱེན་ཏེ་ཁོང་གཉིས་ཀྱིས་ཏེ་ནེ་ལྷ་སྦྱིན་དང་ཏེ་ནེ་ལྷ་སྦྱིན་ནི་རྗེས་འབྲང་དགེ་སློང་ཏེ་ནེ་ད་ལྷ་སྦྱིན་ནི་རྗེས་སུ་ཡང་དགེ་སློང་500 ཏེ་ནེ་སངས་རྒྱས་བཅོམ་ལྡན་འདས་དང་དགེ་འདུན་དང་བཅས་པའི་ཏེ་ནེ་དབྱར་སྐྱེས་བསོད་སྙོམས་མ་བར་ཆད་ཡོང་ཅེས་སི་ཕི་ཡ། འོ་ད་ག་ཏེ་ལྷ་སྦྱིན་ནི་ཏེ་ཟུག་ཅོས་ན་ཏེ་ནེ་དགེ་སློང་500དང་ཏེ་ནེ་སངས་རྒྱས་བཅོམ་ལྡན་འདས་ཀྱི་ཏེ་ནེ་དགེ་འདུན་ཚང་མ་ལ་དབྱར་རེ་ཏེ་ནེ་བསོད་སྙོམས་མེད་ན་ཏེ་ནེ་དགག་སྐྱིལ་ཡོང་ཅེས་ནོག། ཏེ་ནེ་ཁོང་ལ་གནོད་པ་ཡོང་ཅེས་ནོག། ཏེ་ནེ་བསོད་སྙོམས་ཐོབ་ཅེས་མ་ནོག། ཏེ་ནེ་བསམ་སྟེ་ད་ཏེ་ག་ནེ་ཅི་ཅོས་ཀྱག་ཟེར་ན་ཏེ་ནེ་གལ་ཏེ་དགེ་སློང་ཚང་མ་ཏེ་ནེ་བསོད་སྙོམས་མ་ཐོབ་ན་ནི་ཏེ་ནེ་དགེ་སློང་ཀུན་གྲོངས་ཤེས་ནོག། ཏེ་ནེ་བདེན་པའི་ད་པ་འདོན་ཅེས་མེད་པ་ཏེ་ནེ་དགེ་སློང་ཚང་མ་གྲོངས་ཤེས་ནོག་ཐུགས་ལ་དགོངས་ཏེ་ཏེ་ནེ་ལྷ་སྦྱིན་ནི་རྗེས་འབྲང་མེད་རྗེས་སུ་འབྲང་ཁན་ནི་དགེ་སློང་བཞི་དང་བར་ལ་ཏེ་ནེ་པ་ད་འཆམ་མཐུན་མཛད་ཅེས་ཏེ་ནེ་མཐུན་བཅུག་ག་མཛད་ཅེས་སི་ཏེ་ནེ་ཐུགས་དགོངས་བསམས་ཏེ་ཏེ་ནེ་ཕེབས་སི་དུས་ལ་འོ་ད་ཏེ་ནེ་བྱ་ཀ་ལན་ད་ཀའི་ནགས་ཚལ་ལི་ཏེ་ནེ་སྒོ་འགྲམ་ནེ་སྲས་སྒྲ་གཅན་འཛིན་བཞུགས་ཏེ་ཡོད་ཀྱག། ཏེ་ནེ་སྲས་སྒྲ་གཅན་འཛིན་ནི་ཏེ་ནེ་ཁོང་རྣམ་གཉིས་དག་ས་ང་ཏང་གནས་བརྟན་ཤཱ་རིའི་བུ་དང་མོའུ་འགལ་གྱི་བུ་གཉིས་ཀྱིས་གཟིགས་པ་དང་ཏེ་ནེ་འཕགས་པ་ཤཱ་རིའི་བུ་ཏེ་ནེ་འཕགས་པ་མོའུ་འགལ་གྱི་བུ་མདང་སྔ་ཏོག་ཟེར་ཏེ་ཧ་ལ་མདང་སྔ་ཏོག་ཏེ་ནེ་ང་ཨི་ཀ་ནེ་ལངས་ཏེ་ཡོད་དེ་དུས་ལ་ཏེ་ནེ་ལྷ་སྦྱིན་དང་ལྷ་སྦྱིན་ནི་རྗེས་འབྲང་དགེ་སློང་ལྔ་ཨི་ཟུག་ཏེ་ནེ་ཨི་ཀ་ནེ་ཆ་རུག་པིན་ཧ་ལ་ལེ། ཆེ་དུས་ལ་ང་ཏེ་ནེ་གནས་བརྟན་དག་ཚེ་དང་ལྡན་པ་དག་ཧ་ལ་ལེ། ལྷ་སྦྱིན་གྱིས་ཏེ་ནེ་ཉེ་ཞ་གནས་བརྟན་ཚང་མ་ཏེ་ནེ་ཚེ་དང་ལྡན་པ་དགེ་སློང་ཚང་མ་ཏེ་ནེ་ལྷ་སྦྱིན་གྱིས་ནི་ཏེ་ནེ་དགེ་འདུན་གྱི་སྡེ་འཁྲུག་ཅོ་ཅེས། དགེ་འདུན་ཚང་མའི་ནང་ང་ཏང་སྡེ་འཁྲུག་ཞུ་ཅེས་དོན་དག་པོ་དགེ་འདུན་ནི་ཚོགས་པ་ཧ་ལ་ལེ་པ་མཐུན་ཏེ་ཡོད་ཁན་ཚང་མ་ཏེ་ནེ་པ་སྤེ་ཅེས་དང་ཏེ་ནེ་ཉེ་ཞ་གུན་ནི་ཏེ་ནེ་བཅོམ་ལྡན་འདས་ཏེ་ནེ་དེ་བཞིན་གཤེགས་པ་ དེ་ནས་ང་བདེན་པའི་ད་དེ་བཞིན་གཤེགས་པ་དག་ས་ང་ཏང་སངས་རྒྱས་བཅོམ་ལྡན་འདས་ནི་དེ་ནས་དབྱར་རི་ཟླ་བ་གསུམ་མི་ཕི་ཡ་དེ་ནས་ད་མཚམས་ཙོགས་ཀ་བཞུགས་ཏེ་ཡོད་ཀྱག་ཟེར་ཏེ། འོ་ད་དེ་ནས་ལྷས་བྱིན་ནི་དེ་ནས་སྡིག་པའི་འདོད་པས་བཞག་སྟེ་དེ་ནས་སྡིག་པའི་པ་དེ་འདོད་པའི་རྗེས་སུ་འབྲངས་ཏེ་དེ་ནས་འབྲངས་ནས་ཨ་ལ་ཅི་དུ་དགེ་སློང་ཚང་མ་ལ་དེ་ནས་ད་ཨི་ཟུག་མུ་གེ་དུས་ལ། ཨི་ཟུག་མུ་གེ་དུས་ལ་དེ་ནས་བཅོམ་ལྡན་འདས་ནི་དབྱར་ཟླ་བ་གསུམ་མཚམས་ལ་ཡིན་ནོག། དེ་ནས་ང་ཏང་དེ་ནས་དགེ་སློང་ལྷས་བྱིན་ནི་དེ་ནས་ཟླ་བ་གསུམ་ང་ཏང་གསོ་ཉན་ཅེས་ནོག་ཧ་ལ། དེ་ནས་ཅི་ཟེར་ན་དག་ས་ང་ཏང་ཐོས་ཞུ་ནོག་ད། དག་ས་ཅི་ཞུ་ཆོག་གོ་རྒྱལ་པོ་མ་སྐྱེས་དགྲ་མ་སྐྱེས་དགྲ་ཁོང་ལ་སྦྱིན་བདག་ཡོད་པ་སང་འོ་ད་མ་སྐྱེས་དགྲའི་དེ་ནས་ད་ཁོང་ནི་ལག་དེ་ནས་བདེན་པའི་དེ་ཟས་ཀྱི་འཚོ་བའི་ཕི་ཡ་ཟས་མང་པོ་ཡོད་པ་སང་དེ་ནས་འོ་དེ་དགེ་སློང་500འོ་ང་ཏང་ཁྱོང་ཐུབ་ན་དེ་ནས་དགེ་སློང་ཨི་ཟུག་དེ་ནས་ཁོང་ལ་ང་ཏང་ཟླ་བ་གསུམ་མི་དབྱར་གནས་སི་དུས་ལ་སྟོན་པ་ཐུགས་རྗེ་ཅན་ནི་མཚམས་མ་བཞུགས་ཏེ་ཡོད་པ་སང་དེ་ནས་ཁོང་ང་འཚོ་བ་ཕུལ་མཁན་ནི་དེ་ནས་རྒྱལ་པོ་དག་ས་ང་ཏང་ཅི་ཞུ་ཆོག་ད་གཟུགས་ཅན་སྙིང་པོ་ནི་གྲོངས་ཏེ་མེད་པ་སང་དེ་བས་བཞག་སྟེ་དེ་ནས་ང་ཏང་ང་ཏི་ཕྱོགས་ཀ་ཁྱོང་ཡོང་ཅེས་ནོག་ཟེར་གྱི་ན་ཁོང་ནི་ཀ་ནི་སྤེ་ར་བཏང་སྟེ་ཁོང་ཚང་ཀ་གྲོས་བཅོ་རུག་པིན་ཞུས་ཀྱག་ག་ལ་ལེ། ཞུས་པ་སང་ད་དེའོ་དེ་ནས་བདེན་པའི་དག་ས་དགེ་སློང་ལྷས་བྱིན་ནི་དེ་ནས་འོ་དེ་དགེ་སློང་ལྷས་བྱིན་དང་ཁོང་བཞི་མེད་ད་ལེ། ཁོང་བཞི་ཀས་དེ་ནས་གྲབས་བཅོས་ཏེ་དེ་ནས་དེ་ཟུག་ག་བཅོ་རུག་ཟེར་ཏེ་དེ་ནས་དག་ས་ང་ཏང་གནས་བརྟན་ཤཱ་རིའི་བུ་དང་དེ་ནས་མོའུ་འགལ་གྱི་བུ་གཉིས་ཀ་ལ་དེའོ་དེ་ནས་ཞུ་ཡ་མཛད་ཀྱག་ཞུ་ནོག། ད་དེའི་སྟེང་པོ་ནས་དེ་ནས་ད་དེ་ཀ་ནས་དག་ས་ང་ཏང་འོ་དེ་དགེ་སློང་ཚང་མ་དགེ་སློང་500འོ་དེ་ནས་བདེན་པའི་ཁོང་ནས་ཅི་ག་མཛད་དོ་ག། གནས་བརྟན་ཤཱ་རིའི་བུ་དང་མོའུ་འགལ་གྱི་དེ་ནས་ཁོ་ད་ཨིན་འདུམ་བཤད་མཛད་ད་ཅིག་ནང་དག་ས་ཨི་དགེ་སློང་བཞི་ཀའང་ལྷས་བྱིན་དང་དེ་ནས་དགེ་སློང་བཞི་ཀའི་ཨི་དགེ་སློང་500པོ་ཁོང་ད་ཁྱོ་ཞ་ཨི་ཟུག་ག་འདུག་ན་ནི་དེ་ནས་ཁྱོ་ཞ་ཟ་རྒྱུ་ཐོབ་ཅེས་མ་ནོག། ཟ་རྒྱུ་མ་ཐོབ་ན་ཁྱོ་ཞ་ཚང་མ་དེ་ནས་བསོད་སྙོམས་བཏང་མཁན་ཡོང་ཅེས་མ་ནོག། བསོད་སྙོམས་ཅི་ཟེར་ན་ཡུལ་ལ་ནི་མུ་གེ་ཡོད་དེ་ནོག། མུ་གེ་ཙ་པིག་ཙ་པིག་ཡོད་དེ་ནོག། བསོད་སྙོམས་བཏང་མཁན་ཡོང་བསོད་སྙོམས་བཏང་མཁན་མེད་ན་ནི་ཁྱོ་ཞ་ཚང་མ་གྲོངས་ཤེས་ནོག། དེ་སང་ད་ང་ཞའི་ལག་ག་དེ་ནས་བདེན་པ་ད་དེ་མེད་བསོད་སྙོམས་བཏང་མཁན་ནི་དེ་ནས་བསོད་སྙོམས་སྦྱིན་བདག་དེ་ནས་རྒྱལ་པོ་ཡོད། དེ་ནས་ཁྱོ་ཞ་ཚང་མ་ཡོང་ཟེར་ཅིག་ནང་དེ་ནས་གོ་མ་ཅིག་དེ་ནས་དགེ་སློང་500དེ་ནས་ལྷས་བྱིན་དང་མཉམ་པོ་སྐྱོད་ཆ་རུག་ག་ལེ། དགེ་སློང་ཚང་མ་ཕེབས་འདུག་ག། ད་དེའི་སྟེང་ནས་དེ་ནས་ང་ཏང་མཇུག་ཡང་རྟོགས་བརྗོད་མང་པོ་ཡོད་དེ་ནོག། དེ་ཀ་ནས་དེ་ནས་དགེ་སློང་500འོ་དང་དེ་ནས་ལྷས་བྱིན་དང་དེ་ནས་གནས་བརྟན་ཤཱ་རིའི་བུ་དང་མོའུ་འགལ་གྱི་བུ་དང་དེ་ནས་སྟོན་པ་ཐུགས་རྗེ་ཅན་ནི་དེ་ཡང་ཅི་མཛད་འདུག། ད་དེ་སྐོར་པོ་ཡང་ང་ཏང་འཕྲོས་ལྷག་མའོ་ཐོ་རེ་ཞུ་ཡིན་ཧ་ལ། དག་ས་ཨི་ཙམ་ཅིག་ཡིན། ཡང་ཨི་ཀ་ནས་མ་རིང་མོ་སྐྱོད་ཅེས་འདུག། དག་ས་ང་ཏང་ཨི་ཀ་བོར་ཡིན། ཇུ་ལེ། ཐུགས་རྗེ་ཆེ།